ପଶ୍ଚିମାଞ୍ଚଳ ଟିଭିର ଖାସ୍ ଖବର ନେଇକରି ମୁଇଁ ତୃପ୍ତି। ସୈନିକ ସ୍କୁଲନେ ଏତକର ଟୁକେଲ ମାନେ ପଢ଼ବେ ପାଠ୍, 2021-22 ନେ ହେବା ନାଁ ଲେଖା। ନବୀନ ପଟ୍ଟନାୟକ ଗାଇସିଲେଟ୍ ନେ କରିଛନ୍ ରୋଡ ଶୋ। ବଲାଙ୍ଗୀର ବନ୍ୟା ପୀଡ଼ିତ ମାନକର ଉଚିତ କ୍ଷତିପୂରଣ ଦାବି ନେ କୋଶଲ ସେନା ଜିଲ୍ଲାପାଲ ଅଫିସ ଆଗାଡ଼େ କଲା ଅନଶନ। କଳାହାଣ୍ଡିନୁ ବନ୍ଧା ପଡ଼ଲେ 21 ଜଣ ଦାଦନ ଶ୍ରମିକ। ଗଙ୍ଗାଧର ମେହେର ଜୁନିୟର କଲେଜ ନେ ଛାତ୍ରଛାତ୍ରୀ ମାନେ ଅଧ୍ୟାପକ ମାନକର ବଦଲିର ବିରୋଧ ଥି ଫେର୍ ପକାଲେ ତାଲା। 2 ଦିନ ହେଲାନ ହେଉଛେ ଆନ୍ଦୋଳନ। ବଲାଙ୍ଗୀର ପିଡି ଡିଆରଡିଏ ଅଫିସ ନେ ଫେଲ୍ ମାରିଛେ 5T। ଘର୍ ଖଣେ ଲାଗି ପଞ୍ଚାୟତ ନେ ଲାଞ୍ଚ ଦେବାର୍‌କେ ପଡୁଛି। ଇଆଡ଼େ ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲା ନେ ଅବକାରୀ ବିଭାଗ ଆର୍ ମଦ ଦୁକାନ ମାନକେ ନୁହେ ପଡ଼େ 5T ଟିମ୍‌ର ନଜର। ରାଉରକେଲା ନେ ପଲ୍ୟୁସନ ସାର୍ଟିଫିକେଟ ବନାବାର୍‌କେ ଲାଗଲେ ହଜାର ହଜାର ଲୋକ୍ ଲାଇନ୍। ହୀରାକୁଦେ ପାନିଛଡ଼ା ବନ୍ଦ କରାଗଲା, ଖୁଲା ଥିବାର ସବୁ ଗେଟ୍ ବନ୍ଦ ହେଲା। ସୁବର୍ଣ୍ଣପୁର ନେ ହରଗୌରୀ ଯାତ୍ରା, 10 ଦିନର ମୁହେଁ ହେସି ଯାତ୍ରା। ବିନକା ଗଜଲକ୍ଷ୍ମୀ ପୂଜା ନେ ହେଲା ଜଲନ୍ଧର ଦରବାର। ୟୁରୋପିଆନ ଫିଲ୍ମ ଉତ୍ସବ ଜୁରି ଥି ଟିଟଲାଗଡ଼ର ପିଲା ଜିତେନ୍ଦ୍ର। ଭୀମସାର ଜେନେରେଟର କୋଠା ନେ ଲାଗଲା ଜୁଏ। ବରଗଡ଼େ ସାମନ୍ତ ଚନ୍ଦ୍ରଶେଖର ବିଜ୍ଞାନଗାର ଉଦ୍ଘାଟିତ। ଆର୍ ବରପାଲିର ଦୁଇ ଜଣ ଛାତ୍ରୀ ଓଡ଼ିଶା ଫୁଟବଲ ଦଲ ନେ ସାମିଲ। ଆଜି ଖାସ୍ ଖବରକେ ଇନୁ ରଖମା, ଜୁହାର।